እት ረዩም ወቀሮብ ነጋኩም ተለፍዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣብላትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴ ዱሉይ ለሀለ አክባር እንቀድምኩም። አክባር ለቀርብልኩም መሐመድ ጅማ መሐመድ አማራና ካስልፍ ለዐባይ ርእሱ። ውዛረት ዓፍየት እብ ሕማም ቫይረስ ኮሮና ለከስስ ሳልሳይ መምርሕ አፍገረት። ስካን እምሌ መአሰሳት እጅትማዕየት ተቅይም ለአመጽእ ክምሰል ሀለ አከደው። እት አቅሊም ምግብ ወራታት ፖሊስ መዕያ እግል አደቀቦት እጅትማዕ ሰርገላ። እብ ቫይረስ ኮሮና ዝያድ ኦሮት ቢልዮን ነፈር ምን አብያቶም እንዴ ኢፈግሮ ልውዕል ሀለው። ሕኩመት አፍጋኒስታን ወስልሓም ሐሽም ጣልባን ናይ ሰልፍ ህድግ ወደው። እብ ሰበብ ሕማም ቫይረስ ኮሮና ዐውል ፒትሮል ረክሳ። እት ኖርወይ ለነብር እብ ኮሮና ቫይረስ ለጸበጠ ወድ ኤረትርያ ዲብ ዮም 21 ማርስ እስክ ኤረትርያ ክምሰል አታ እብ ዔማት አክባር ዐድና ሕቡር ዐለ። ለህሙም ለለአትሐዜ መርዒት ወመታብዐት ገብእ እሉ ህሌት። ምስሉ ዲብ ሐተ ጣኢረት ለመጽአውመ ክምሰል ከልከለው ጋብእ እላ። ውዛረት ዓፍየት ክሎም መዋጥኒን ወዲብ ኤረትርያ ለነብሮ ውላድ ካርጅ ዝያድ መትደጋግ እግል ሊደው መንገፎሆም ወመንገፎ ወጠን ለሀደፉ መምርሕ ሕኩመት ህዬ እብ መትሐሳር ፈዓል እግል ሊደው እት ተአትፋቅድ፣ እት ረአስ ቀደም እለ ለሐልፈ መምርሒታት እሊ ለተሌ ወሱክ ሐብሬ ወመምርሒ ተሓልፍ። ሐቴ፣ ኩሉ አዳም ላዝም ምን ኢገብእ፣ ዲበ ነብር ዲበ ዐድ ወመዲነት ለወድየ ሐረከት፣ ክምሰልሁመ ዲብ ቀበት ዐድ ለወድዮ ሰፈር እግል ለአትካርሞ ወጅብ። ክል ነፈር ላዝም ምን ኢገብእ፣ አውቶቡስ፣ ሚኒባስ ወታክሲ መትነፍዖት እግል ለአትካርሞ ወጅብ። ክልኤ፣ ዝያድ 10 ነፈር ለሻርኮ ዲቡ ኩሉ እጅትማዓት፣ ወራታት ርያደት ወዓዳት እትኩሩም ህለ። ሲነማት፣ መራክዝ ፋግዖት፣ አስክ ብዕድ መምሬሕ ልትሀየብ እግል ልትደበእ ቱ። እት ብዕድ መአሰሳት ትጃረት አዳም ምን ሕድ እግል ሊሪም ለአስህል። ሰለስ፣ እት መናሰባት እጅትማዕየት፣ ህዳይ፣ ሞት፣ ጥምቀት፣ ስመያት፣ ንግደት ወብዕድ ዝያድ 10 ነፈር ለልትጀመዕ ዲቡ መሐበር ምኖዕ ቱ። አርበዕ፣ ለለዐብዱ አንፋር እብ ሜርሐት ደያናት ልትሐበር ክምሰል ለሀላ፣ እት አብያቶም እንዴ ገአው እግል ልሰለው ወልዕበዶ ወጅብ። ሐምስ፣ እት ካርጅ ለነብሮ ኤሪትርይን መዋጥኒን፣ እግል መንገፎሆም ወመንገፎ አዳሞም ወጃልያት፣ ዝያድ መትደጋግ እግል ሊደው ወዐዶም ምን ኢተት እግል ልትጀመሎ ወጅብ። ስስ፣ ጀላብ ዓፍየት ወመንገፎ ሸዐብ ወወጠን ልትነሰእ ለሀላ ምስዳራት መትደጋግ፣ ዐውል ለለአዘይዶ ምስዳር ትርድት እግል ትትነሰእ እቶም ቱ። ሰቦዕ፣ ውዛረት ዓፍየት ግረ እላመ ተጠውራት ሕማም ቫይረስ ኮሮና ኮቪድ 19 ምን ቅሩብ እት ታቤዕ፣ ምህም ለጤለቶ ሐብሬ ወመምሬሕ እግል ተሀብ ክምሰልቱ ተአትአምር። ዓፍየት ወመንገፎ ዝያድ ኩሉ። ዐውቴ እግል ገቢል፣ ውዛረት ዓፍየት፣ 23 ማርስ 2020። እት መዲነት ናቅፋ ለትበነ መሽሮዕ ማይ ሲቶ ዲብ ዮም 21 ማርስ ደሐራ ወክድመት አንበተ። እተ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ወብርጋደር ጀነራል ተክለ ልብሱ ለሐድረወ እተ ዓደት መድሐራት፣ ሙዲር ምዴርየት ናቅፋ አሰይድ ያዕቆብ እድሪስ ዲበ አስመዐ ከሊመት፣ አህምየት ናይለ መሽሮዕ እት መጃላት ዓፍየት፣ እጅትማዕየት ወእቅትሳድ ዲብ ሸሬሕ፣ ለመሽሮዕ ምን ረዪም እግል ለህሌ እግሉ ሸዐብ እብ ዋጅብ እግል ልትነፈዕ ቡ ትፋና። አሰይድ ያዕቆብ እንዴ አትላ፣ ዲብ ፈዓልየት ናይለ መሽሮዕ ዶር ለአግደው አጅህዘት ክምሰልሁመ ተረት ስካን መዲነት ናቅፋ ሐምዴሁ ቀደመ። ስካን መዲነት ናቅፋ ዲብ ሀበው ረአይ፣ ምስል ሀጎጋይ ጽበጥ ከርስ ማይ ሲቶ መጋዴዕ ክምሰል ዐላ ዲብ ሸርሖ፣ ለመሽሮዕ ልባሌ ሐቆ ለገአ፣ ድለ ምኖም ትጠለብ እግል ለአግዱ ዱሉያም ክምሰል ሀለው አከደው። እብ ጀህት ብዕደት ዲብ ምዴርየት ናቅፋ ለከድሞ ሸቃለ ለትፈናተ አጅህዘት፣ እብ መናሰበት ዝክረት 43 ሰነት ተሕሪር መዲነት ናቅፋ፣ 66,000 ናቅፋ እንዴ አትፋገረው፣ እግል 11 ዓኢላት ጉድዓት ሰዳይት ወደው። እተ ወዚረት ዐመል ወደማነት እጅትማዕየት አሰይደ ልኡል ገብረአብ ለሐድረት ዲበ መናሰበት፣ ሙዲር ምዴርየት ናቅፋ አሰይድ ያዕቆብ እድሪስ ለሸቃለ ለነስአወ መባደረት ሐመደ። ስካን እምሌ ምዴርየት ፎሮ፣ ዲብ ለትፈናተ አውካድ ለትበና መአሰሳት ከደማት እጅትማዕየት ዲብ መናበሮቶም ወዐቦት ድዋራቶም ተቅይር ክምሰል አምጽአ ሸርሐው። እቶም እግል ኤሪና ዲብ ሀበው ሐብሬ፣ ምስል ድዋራቶም ለለአትራክብ ጽርግያ፣ መዳርስ፣ መአሰሳት ዓፍየት ወመሽሮዕ ማይ ክምሰል ትወጀድ እግሎም፣ ክምሰልሁመ ከደማት መዋሰላት ክምሰል ትየመመ እግሎም ዲብ ሸርሖ፣ እት ዓፍየቶም ወሄራር ተዕሊም አጀኒቶም ለልትሐመድ ተቅይር ክምሰል መጽአ ወድሐው። እት እዳረት ምዴርየት ፎሮ መስኡል ከደማት እጅትማዕየት አሰይድ ዘርእዝጊነ ማርያም ህዬ፣ እሰነት 2019 ዲብ ድዋራት ዑመር ቃብሬ፣ ዲናኒሎ ወኡምሌ ሐዳይስ መዳርስ እብትዳእየት ክምሰል ትበና፣ እት ኡምሌ ሐዲስ መርከዝ ዓፍየት እንዴ ትከሰተ ክድመት ለህይብ ክምሰል ሀላ፣ ጽርግያ ደምሒና ፎሮ ሰኔ ወትወሴዕ ክምሰል ህሌት ዲብ ለሐብር፣ እት እዳራት ደዋዬሕ ጊራጎሮ፣ ዲናኒሎ ወኡምሌ ህዬ ወጀዶት ማይ እግል አድመኖት ከዛናት ክምሰል ትበና አፍሀመ። ኡምሌ ምን ሽቢህ መዲነት ፎሮ እብ እንክር ቅብለት ምፍጋር ጸሓይ ሐድ 63 ኪሎ ሜትር ራይመት ትትረከብ። እት አቅሊም ምግብ ወራታት መዓያ ፖሊስ እግል አደቀቦት ዲብ ዮም 22 ማርስ ዲብ አስመራ እጅትማዕ ሰርገላ። ቃይድ ፖሊስ አቅሊም ምግብ ኮሎኔል በየነ ኢሳቅ ወራታት ወአህዳፍ ፖሊስ ወፖሊስ ትራፊክ ክምሰልሁመ ዶር መዓያ ፖሊስ ሐቆለ ወደሐ፣ ዲብ ሐልፈ ሰለስ ወሬሕ ዲብ አቅሊም ምግብ ለሰጀለ ጀራይም ወአክጠአት ምስል ናይ ደዓም ዲብ ለአትራኤ ወደሐ። መዓያ ፖሊስ ምስል ፖሊስ እብ መትዓዋን፣ ሰላም ወመስኩበት ዲብ አድመኖት ሰርጉሎ ለሀለ ወራታት ለልትሐመድ ክምሰልቱ ዲብ ሸሬሕ ኮሎኔል በየነ፣ እት ገሌ አውካድ ለልትሻበብ ጀራይም ወአክጠአት ዲብ ዳፍዖት ወፈድሖት ዶር እግል ለአዚድ አትፋቀደ። ምሸርከት እብ ተረቶም፣ እግል ዝያድ ፍገሪት ሽቁል ለዲብ ፍንጌ መዓያ ፖሊስ ወመራክዝ ፖሊስ ለህሌት ዕላቀት ሽቁል እግል ትደቀብ ፋነው። ተህድግ ቃደት መራክዝ ፖሊስ አቅሊም ምግብ ሓድራም ዐለው። ሓይሳም ወሓይሳት መጣብላትና ለእግሉ ታብዕ ለዐልኩም አክባር ዐድ ቱ፣ ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። እብ ፈርሀት ገሽለት ቫይረስ ኮሮና ኮቪድ 19 እብ ደረጀት ዐለም ዝያድ ኦሮት ቢልዮን ነፈር ምን አብያቶም እንዴ ኢፈግሮ እግል ልውዐሎ ቅሱባም ክምሰል ህለው ተቃሪር ዓፍየት ሐብረው። እብ አሳስ ለተቅሪር፣ ዕልብ እበ ቫይረስ ለሞተው አንፋር ሐድ 15,000፣ እበ ሕማም ለትጸበጠው ህዬ ሐድ 304,000 ባጽሕ ህላ። ለትወቀል ዕልብ ናይለ ሞተው ወለትጸበጠው ስጅልት ለህሌት ኢጣልያ፣ ዲብ ዮም 21 ማርስ ሌጠ ሐድ 800፣ ዲብ ዮም 22 ማርስ ህዬ ዝያድ 650 ነፈር ሰበት ሞተው፣ እተ ዐድ ዕልብ ማይቲን እብ ዓመት ዝያድ 5500 ክምሰል ባጽሐ ሸርሐ። እሊ ናይ ዮም 21 ማርስ ዕልብ ቫይረስ ኮሮና ዲብ ሸህር ኖቨምበር ናይ ሰነት 2019 ምን ልትርኤው ሐር፣ እት ከርስ 24 ሰዓት ዲብ ሐተ ደውለት ምነ ለሰጀለ ከሳር አዳም ለዐቤት እንዴ ገአት ስጅልት ህሌት። እተ ደውለት ዕልብ ለእበ ቫይረስ ለትጸበጠው አንፋር ሐድ 60,000 ዲብ ልትወቀል መንጠቀት ሎምባርዲኖ ዝያድ ለብዕድ ድዋራት እዚድ ክምሰል ህሌት ተአምረ። እለ ሓለት ለአሻቀለተን ሩስየ ወኩበ ለልትረከበ ዲን ድወል እስክ ኢጣልያ መቅደረት ቅወት አዳም ለልልእካ ክምሰል ሀለያት ሸርሐ። እተ ታምም ናይ ዓፈት ከርዶን አትየት ለህሌት እስጳንያ እበ ቫይረስ ለሞተው ዕልብ ዝያድ 1700 ዲብ ወስክ፣ ናይ ለሐመው ህዬ ዝያድ 28,000 ውቁል ህላ። እሊ ክእኒ ዲብ እንቱ፣ እግለ ቫይረስ እግል ትክርዑ ክምሰል ቀድር ሸሬሕ ለጸንሐት አሜሪካ፣ ሐድ 450 ነፈር ክምሰል ሞተው፣ ሐድ 34,000 ክምሰል ጸበጠው ትሸሬሕ ህሌት። እብ ሰበብ ፍሪ ናይለ ቫይረስ ወራታት እቅትሳድ እብ ጥርት ለህሌት ብሪጣንያመ፣ ዝያድ 280 ዲብ መይቶ፣ ዕልብ ናይለ ጸበጠው ህዬ ሐድ 5,000 ባጽሕ ህላ። ዲብ ቻይና ዲብ እሊ ወክድ እሊ፣ እብ ድዱ ናይ እሊ እንሰምዖ ወንርእዮ ለህሌና፣ ዲብ ከርስ ሐምስ አምዕል ኦሮት ነፈር ሌጠ ጽቡጥ ክምሰል ሀላ ተቃሪር ለሐብሮ። ምናተ ምን ብዕዳት ድወል እብ ዓመት፣ ምን ኢጣልያ፣ እስጳንያ ወብሪጣንያ ህዬ እብ ፍንቲት እስክ ቻይና ለልአቱ ዕልብ ሐማይም ዲብ ወስክ መጽእ ክምሰል ሀላ ሰብ ሰልጠት ዓፍየት ናይለ ዐድ ሐብረው። እስክ እለ ደዋ ለኢትረከበ እግሉ ቫይረስ ኮሮና፣ እብ ፍንቲት ዲበ እብ እቅትሳድ ለትጠወረያ ድወል ለአጀርያ ለሀላ ከሳር ማል ወእቅትሳድ ዝያድ ልትኬለም ክምሰል ሀለ ወዲብ ቅሩባት ለኢለሐሶሴ ምነ ደረጀት እግል ልትከረው ክምሰል ቀድሮ ፈርሀት ህሌት። መነዘመት ምጅልስ ቅራን እብ ሰበብ እሊ ሕማም እትለ ሰነት እለ እድንያይ መሻክል እቅትሳድ እግል ልጅረ ክምሰል ቀድር ጌማም ክምሰል ሀባትመ ልትዘከር። ሕኩመት አፍጋኒስታን ወሱልሓም ሐሽምት ጣልባን ስጁናም ዲብ ጠለቆት ለከስስ ናይ ሰልፍ ህድግ ክምሰል ወደው ልሸረሕ ሀለ። ለዲብ ዮም 22 ማርስ ዲብ ቀጠር ለገአ ህድግ ለአትበጽሐት እትፋቅየት ለሸርሕ ሐብሬ እስክ እለ ምንመ ኢሀላ፣ ለህድግ ዲብ ፍንጌ ክልኢቶም ለጀሃት ለጸንሐ ፈርግ እግል አጭበቦት ዶር እግል ለህሌ እግሉ ክምሰል ቀድር ልትሀደግ ሀለ። አሜሪካ ወጣልባን ረብሸት አፍጋኒስታን እግል ተአክትም ዲብ ደንጎበ ናይለ ሐልፈ ሸህር ፈብራይር እትፋቅየት ሰላም ክምሰል ወደው ለሐበረ ተቃሪር፣ ለእትፋቅየት አሲሪን ጣልባን እግል አፍገሮት ዲብ ወግም ለተአቴ ክምሰል ዐለትመ ልትሀደግ። እብ አሳሰ ዲብ መዲነት አደውሐ ቀጠር ለትበጽሐት እትፋቅየት ሕኩመት አፍጋኒስታን ዲብ ሐንቴሁ ለሀለው ሐድ 5,000 አንፋር ጣልባን እግል ልጠልቅ፣ ለሱልሓም ሐሽምትመ ሕድ እበ ሸቢህ 1,000 ምን ዴሽ አፍጋኒስታን እግል ለጠልቆ እት እትፋቅ ባጽሐም ዐለው። ምናተ እብ ሰበብ ትሉሉይ ህጁማት ጣልባን ለእትፋቅየት ዲብ ብቆት እግል ኢትትከሬ ልትፈረህ ሀላ። አሜሪካ ዲብ አፍጋኒስታን እት ፍርርቶም ለህሌት ዴሻ እግል ትስሐብ ለከምክም እትፋቅያት ዲብ ፍዕል ሐቆ ለአውዐለት፣ እግል ዝያድ 18 ሰነት ለአተላለት ረብሸት ወሐርብ ዴሽ ወአምን አፍጋኒስታን ሐል እግል ልግበእ እግሉ ክምሰል ቀድር ልትዋገም። ምን ሰነት 2001 ዲብ አፍጋኒስታን ገብእ ለሀለ መትአታታይ ዴሽ ካርጅ እግል ሓለት ለደውለት ዲብ ለደህረት ደረጀት አምን ካሪሃ ክምሰል ሀላ ምስል አድዋራት ለቀርቦ ጀሃት ሸርሖ። እብ ሰበብ ሕማም ቫይረስ ኮሮና፣ ዐውል ፒትሮል እብ ደረጀት ዐለም ዝያድ ክምሰል ደህራ ተቃሪር ሐበረው። እብ አሳስ ለተቅሪር፣ ዐውሉ ለኢጻረ ፒትሮል እግል በርሚል እብ 26 ምእታይት ክምሰል ደህራ ልትሀደግ እለ። እብ ደረጀት ዐለም ለገብእ ወራታት እቅትሳድ እብ ሰበብ ቫይረስ ኮሮና ቅሩብ ፈለስ ሰበት ሀላ፣ ለዐውል ዝያድ እግል ለሀጎገ ክምሰል ቀድር ሰብ መቅደረት እቅትሳድ ጌም ሀለው። እብ ፒትሮል ዲብ አወለይት ደረጀት ለትትረከብ ስዑድያ፣ ፈርያታ እግል ትወስክ፣ ዐውሉ ህዬ እግል ጠንቀስ ክምሰልቱ ዲብ ሐልፈ ቅሩብ ሳምን ሐቆ ለሐበረት፣ ዐውል ኢጻረ ፒትሮል ዲብ ዕዳጋታት ዐለም ክምሰል ረክሰ ልትዘከር። እሊ ዲብ ዐውል ፒትሮል ወለሀለ ርክስ ዲብ እቅትሳድ ዲብ ፈርያት ፒትሮል ለልተንከበ ድወል እደ ክብድት እግል ልውደ ክምሰል ቀድር ወዴሕ። ለሓለት ዲእሊ ወክድ እሊ ዲብ ፍንጌ ብዝሓት ድወል ኢመፋሀመት ካልቀት ክምሰል ህሌት ምኤምረት እቅትሳድ ወዕዳጋታት ፒትሮል ሸርሖ ዐለው። ሓይሳም ወሓይሳት መጣበላትና አክባር ዲለ ታማ ሰላመት ንትርኤ።